guys, welcome to my new vlog. ଆଜି ତ ହୋଲି ଏ, ମକେ ଦେଖି ଜାନି ପାରୁଥିବେ। ତ ମୁଇଁ ଆଜି ବହୁତ ଲେଟ୍‌ରେ, କାଣା କି ସକାଲ ସକାଲ ବନାବାର ମନ୍ ନି ଥି, ସେଥିର୍ କାଜେ ମୁଇଁ ଆଜି ଟିକେ ଲେଟ୍‌ରେ ଷ୍ଟାର୍ଟ କରିଛେଁ। ତ ଚલો, ମୁଇଁ ତମକେ ଆମର ଗାଁ ନଜାରା ଦେଖେଇବାକେ ଚାହୁଁଛେଁ। ତ ଇଲେ ଆମେ ଅଛୁଁ, ଯେନ୍ଟା କି ଆମେ ତ ସୁପଲି ଥିସତ୍ ମୋର୍ ପାଖେ। ତ ମୁଇଁ ଚલો ତମକେ ଆମର ଗାଁ ନଜାରା ଦେଖେବି। ତ ଚલો ଭ୍ଲଗ୍‌କେ ଷ୍ଟାର୍ଟ କର୍ମା। ତ ମୁଇଁ ଯାଉଛେ, ଆମର ଗାଁ ଭିତରେ ଏଣ୍ଟର କରୁଛେ। ତ ଚାଲ, ମୁଇଁ ତମକେ ଖେଜି କରି ତମକେ ଦେଖୁଛେ। तेरे साथ मैं लुक्का छिपी खेलूंगा, दिन ढल जाने दो, आने दे ना नाइट। तेरा सूट बड़ा टाइट, 5 फुट की तेरी हाइट, उस पे करती रहती फाइट बेबी, प्यार भी कर लेना। तेरा सूट बड़ा टाइट, 5 फुट की तेरी हाइट, उस पे करती रहती फाइट बेबी, प्यार भी कर लेना। जड़े सूट में बड़े नगीने, बड़े नगीने यार है। फैन तेरा हरियाणा, यूपी, एमपी और बिहार है। जो भी गोरी बोले, हम सब करने को तैयार हैं। होंठ से होंठ मिला के करती सीधा दिल पे वार है। तेरे साथ मैं रानी होली खेलूंगा, मारूं पिच ତ ଗାଇସ୍, ମୋର୍ ହାଲତ ଦେଖି ପାରୁଥିବେ କାଣା ହେଇଗଲା ଜଲଦି। ତ ଏଇଲେ ସବୁ ଲୋକକେ ହାଲତ କରା ହଉଛେ। ଏଇଲେ ହାଲତ ଯେନ୍ଟା କି ଲଗି ଦେଲା କରାଯାଉଛେ। ଏଇଲେ ଇ ବାଟ ଗୁଟେ ନି କରା ଲାଗତା। ନାଇଁ, ପଛ୍ ଟିକେ କର ତ। ନାଇଁ, ପଛ୍ ଗାଇସ୍। ତୋକେ ମସ୍ତ ହେବା। ପଛ୍ ବେଟି, ପଛ୍ ଟିକେ କର। ଏକ ମୁଠା, ଏକ ମୁଠା। ଇଟାର ହାଲତ ଇ କିଏ? ଗୋଲ ଗୋଲା ହେଇଯାଇଛେ। ତ ଚଲ, ମୁଇଁ ତମକେ ତ ଯିବି ଯିବି ବୋଲଛେ, ଯିବା ତ ଏଟା ଯିବି। କେନ୍ ଦିଅ ସଲେ ମାନେ ତାର ମୋର ହାତେ ହି। ଟୁଣେ ଟୁଣେ ହେଇଯାଇଛେ, ଓ ମାଇ ଗଡ୍। ତ ଚଲ, ମୁଇଁ ତମକେ ଖେଡ଼ି କରି आहा, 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 आहा। इश्क समंदर मजे है देता, डूबी डूबी रहती है, डूब डूब के सीने सीने सट सट के रहती है। यार बड़ा मजबूत घणा पर तुझ पे पूरा लट्टू है, तू भी बिल्कुल कम नहीं है, ऐसी है थोड़ी वैसी है। टोनी कक्कड़ हूँ मैं रानी लूडो खेलूंगा। देख जल्दी मत करियो माना, तेरी यूके दी फ्लाइट। तेरा सूट बड़ा टाइट, 5 फुट की तेरी हाइट, उस पे करती रहती फाइट बेबी, प्यार भी कर लेना। तेरा सूट बड़ा टाइट, 5 फुट की तेरी हाइट, उस पे करती रहती फाइट बेबी, प्यार भी कर लेना। ଏବେ ଜାଣା ମୁଇଁ ଦେଖାଲି ଏବେ। ତ ମୁଇଁ ବି ଯାଉଛେଁ ଟିକେ, ଆସବି ଗାଡ଼ି କରି ତମକେ ମିଲୁଛେଁ। ତ ମୁଇଁ ତମକେ ଆର୍ ଦେଖେବାର୍ ଥିଲା, ତ ସେମାନେ ଲୋକମାନେ ତ ଏବେ ଏଇ ବାଟେ ନାଇଁ ନ, ସେ ବାଟେ ଜଣ ହରବର ଗାଡ଼ି ଯିବାକେ, ତ ମୁଇଁ ଗାଡ଼ି ଯିବି କାଣା କି ଗାଧବା ବାଟେ। ତ ମୁଇଁ ତମକେ ଗାଡ଼ି କରି ଆସିକର ମିଲୁଛେଁ। ତ ବାଏ ଗାଇସ୍। 2 hours later. ତ ଫାଇନାଲି ଗାଇସ୍, ମୁଇଁ ଗାଧି କର ରେଡ଼ି ହେଇଗଲନେ। ତ ବୋଲେ ଏବେ ବହୁତ ଦେରି ହେଇଗଲାନ, ଟାଇମ୍ 1ଟା ହେଇଗଲାନେ। ତ ମୁଇଁ ବହୁତ ଦେରି, ବହୁତ ବେଲେ ଗାଧି କର ଆସଲି। ତ ଚલો, ଭ୍ଲଗ୍ ଭଲ ଲାଗଲା ଲାଇକ୍ କରବେ, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ ଗାଇସ୍। ତ ଚલો, ନେକ୍ସଟ ଭ୍ଲଗ୍‌ରେ ଭେଟମା। ତ ଗାଇସ୍, ବାଏ। बाजा बजैया। आयज म्हणतात मित्रमंडळ यांचं स्वर्ग स्वागत। मैं बस्ती का हस्ती ब्रो, मंजनगुड़ा कुड़ घासी ब्रो, बाजा ल धर के पलटी लो।